ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཕྲ་ཞིང་མཛངས་ལ་ཞིབ་པའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ན་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། སོང་པ་སང་ན་ད་དེ་རིང་ག་ཁེ་ཏེ་ན་ང་ཏང་བཤེས་པའི་སྤྲིངས་ཡིག་གི་སློབ་ཚན་པོ་དེ་ནི་ཤོ་ལོ་ཀ་92པའོ་ཡིན། སོང་པ་སང་ན་ད་ཤོ་ལོ་ཀ་92པའི་ནང་དེ་ནི་ཅི་གསུངས་ཏེ་འདུག་ཞུ་ན། ཁ་ཅིག་ཁ་ནི་ཁབ་ཀྱི་མིག་ཙམ་ལ། ལྟོ་བ་རིའི་ཏོག་ཙམ་བཀྲེས་པས་ཉེན། མི་གཙང་གི་ནར་བོར་བ་ཅུང་ཟད་ཀྱང་། འཚལ་བའི་མཐུ་དང་ལྡན་པ་མ་ལགས་སོ་གསུངས་ཏེ་འདུག་པ་ལེ། སོང་པ་སང་ན་ད་མདང་ན་ཕར་ལ་ང་ཏང་དེ་ནི་ག་དེ་ནི་ཡི་དྭགས་ཀྱི་དེ་ནི་ཉེས་དམིགས་གསུངས་ཡིན་ཅིག་དང་ཡོངས་ཏེ་ནོག། དེ་ནི་དེ་ཡ་སང་སྔན་ལ་དམྱལ་བའི་ཉེས་དམིགས། དུད་འགྲོའི་ཉེས་དམིགས། འོ་ད་དེ་ནི་ཡི་དྭགས་ཀྱི་ཉེས་དམིགས་ཟེར་ཏེ་གསུམ་ཡོད་པའི་ནང་ང་ད་ཡི་དྭགས་ཀྱི་ཉེས་དམིགས་གསུངས་ཡིན་ཡོངས་ཏེ་ནོག། སོང་པ་སང་ན་ད་ཡི་དྭགས་ཀྱི་དེ་ནི་ག་སྡུག་བསྔལ་མྱོང་ལུགས་མྱོང་སྟངས་སྐོར་ལ་ཨེ་ནི་སྤྱིའི་དེ་ནི་སྡུག་བསྔལ་མྱོང་སྟངས་ཅིག་དང་ཨེ་ནི་ཡི་དྭགས་སོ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 འི་སྡུག་བསྔལ་མྱོང་སྟངས་ཨེ་ནི་གཉིས་ཡོད་དེ་ནོག་ཟེར་ཏེ་མདང་ང་ཏང་ཨེ་ཀ་ན་གསུངས་ཏེ་སྐྱོད། དེ་ན་ད་ཡི་དྭགས་ཀྱི་དེ་ནི་སྤྱིའི་སྡུག་བསྔལ་བོ་ཡང་མེད་ན་ང་ཏང་ཡི་དྭགས་ཀྱི་སྡུག་བསྔལ་སྤྱི་ཙམ་པོ་ཡི་དྭགས་ཚང་མ་ལ་ཡོད་མཁན་ཁ་དཔེར་ན་ང་ཏང་མི་ལ་སྐྱེ་རྒ་ན་འཆིའི་སྡུག་བསྔལ་ཡོད་མཁན་ནང་ཙོགས་ལ། ཡི་དྭགས་ཚང་མ་ལ་ཡོད་པའི་དེ་ནི་ག་སྡུག་བསྔལ་བོ་ཁེ་ཏེ་ན་ད་ཚང་མ་སང་མང་ཆེ་བ་ཁེ་ཏེ་ན་ཅི་ནོག་ཟེར་ན། ཧ་ལེ་དེ་ནི་ག་ཚ་བའི་སྡུག་བསྔལ། གྲང་བའི་སྡུག་བསྔལ། བཀྲེས་པའི་སྡུག་བསྔལ། སྐོམ་པའི་སྡུག་བསྔལ། ཨེ་ནི་ངལ་བའི་སྡུག་བསྔལ། ཨེ་ནི་ག་མདོར་བསྡུ་ན་ཨེ་ནི་འཇིགས་པའི་སྡུག་བསྔལ། འོ་ད་ཨི་ཟུག་གི་སྡུག་བསྔལ་དྲུག་པོ་ཁེ་ཏེ་ན་ཡི་དྭགས་ཚང་མ་ལ་སྡུག་བསྔལ་མང་ཆེ་ང་ཏང་ཡོད་དེ་ནོག། ད་མདང་ང་ཏང་སྤྱིའི་སྡུག་བསྔལ་བོ་ཨེ་ནི་གསུངས་ཡིན་ཅིག་དང་ཡོངས་ཏེ་ནོག། ད་དེ་རིང་དེ་ན་ཁེ་ཏེ་ན་ཡི་དྭགས་ཨེ་ནི་བྱེ་བྲག་གི་སྡུག་བསྔལ་ཟེར་མཁན་བོ་ཧ་ལེ། ད་སོང་པ་སང་ན་ཨེ་ནི་ང་ཏང་ཚེ་ང་ཏང་ཡི་དྭགས་སྐྱེ་ཙ་ན་ད་མང་ཆེ་ཁེ་ཏེ་ན་ག་ཟུག་ཞིག་གི་སྐྱེད་ཀྱག་ཟེར་ན། ཨེ་ནི་གཙོ་བོ་ང་ཏང་དེ་ནི་ག་སེར་སྣ་བཅོས་པའི་དབང་གིས་ཨེ་ནི་ག་ཡི་དྭགས་སྐྱེ་ནོག། དེ་ན་ཙོགས་ལ་གཞན་ལ་ཨེ་ནི་བཟའ་བཏུང་ལོངས་སྤྱོད་ང་ཏང་བཀག་པའི་དབང་གིས་ཨེ་ནི་ང་ཏང་ཡི་དྭགས་སྐྱེ་ནོག། ཨེ་ནི་གཞན་ང་ཏང་གྲོད་པ་ལྟོགས་ཤུགས་ས་ལེ་ག་ང་ཏང་མི་ཡིན་ནང་འདྲ་དུད་འགྲོའི་རིགས་ཡིན་ནང་འདྲ། ཁོ་གཞན་ལ་ང་ཏང་བཀྲེས་པ་དང་སྐོམ་པའི་སྡུག་བསྔལ་ཙམ་ཞིག་བཏང་ཡོད་ན་དེ་ན་ཙམ་ཞིག་ཨེ་ནི་ང་ཏང་སྟིང་མ་ན་ཡི་དྭགས་སྐྱེ་ཅེས་སི་དེ་ནི་ལས་པོ་བསགས་ཅིག་ཡོང་བ་ཀྱག། ད་འོ་དེ་ལས་པོ་དེ་ནི་ང་ཏང་སྐྱེ་བ་སྔན་མ་ན་བསགས་ཏེ་ཡོད་ནའང་འདྲ། ཚེ་འདི་ཀ་ང་ཏང་གསར་དུ་བསགས་ཏེ་ཡོད་ནའང་འདྲ། ཨེ་ནི་ནམ་ཞིག་ན་ང་ཏང་ཤི་བའི་དུས་ཚོད་ལ་སླེབས་ཙ་ན། ཧ་ལེ། ཡིན་ན་སུ་ཡིན་ང་ཏང་རྒྱུད་ལ་དེ་ནི་ང་ཏང་སེམས་སི་ཀ་བག་ཆགས་སྐྱེ་བ་འདི་ལ་བསགས་པའི་ལས་ངན་པ་དང་སྡིག་པ་དང་དགེ་བའི་ཕྱོགས་ད་ལས་བག་ཆགས་བཟང་ངན་མ་མང་པོ་ཞིག་བོར་ཏེ་ཡོད་ཀྱག། དེ་ན་ཙོགས་ལ་འདི་ཡ་སང་སྐྱེ་བ་སྔན་མ་དེ་ནི་བསགས་ཏེ་ཡོད་ཀ་ནི་ཡང་ག་ཁེ་ཏེ་ན་བཟང་ངན་གྱི་ལས་ཨེ་ནི་བག་ཆགས་མ་མང་པོ་ཞིག་བོར་ཏེ་ཡོད་ཀྱག། ཡང་དོ་བ་སང་དེ་ནི་དེ་སྐྱེ་བ་སྔན་མ་སྔན་མ་ན་བསགས་པའི་དེ་ནི་ལས་བཟང་ངན་མ་མང་པོ་ཞིག་བོར་ཏེ་ཡོད་ཀྱག། སོང་པ་སང་ན་ད་དེ་བོར་ཏེ་ཡོད་ད་ན་ནམ་ཞིག་ན་ང་ཏང་ཤི་ཙ་ན་ཨེ་ནི་ག་ལས་པོ་ག་ཤུགས་ཆེ་མངོན་དུ་གྱུར་ཏེ་ཡོད་ན་འོ་དོ་ལ་སོ་བཏབ་པའི་ཞུ་ནོག། སོ་བཏབ་པའི་ཞུ་མཁན་པོ་ཅིག་ག་འོ་དོ་ལ་ང་ཏང་དེ་ནི་སྲེད་པ་དང་ལེན་པ་ཨེ་ནི་ག་ལས་པོ་ཁེ་ཏེ་ན་ནུས་པ་ཆེ་རུ་ཆ་བཅུག་སྟེ་ལས་པོ་ཁེ་ཏེ་ན་ཨེ་ནི་མཐུ་ཆེ་རུ་ཆ་བཅུག་སྟེ་འོ་དེ་ལས་པོའི་འབྲས་བུ་སྨིན་ཏེ་ཡོང་ངེ་ཟ་ནོག། ག་སྟོབས་ཆེ་བ་ཡོད་ན་ཡང་། ད་སོང་པ་སང་ན་ཡིན་ན་སུ་གི་ད་ང་ཏང་ཚང་མའི་རྒྱུད་ལ་དགེ་བའི་ལས་སང་མ་མང་པོ་ཞིག་བསགས་ཏེ་ཡོད་ཀྱག། སྡིག་པའི་ལས་སང་མ་མང་པོ་ཞིག་བསགས་ཏེ་ཡོད་ཀྱག། ད་ང་ཏང་ཤི་ཀི་མ་ལ་འོ་ག་ལས་འོ་ན་དེ་སྟོབས་ཆེ་ཆུང་ག་ཟུག་གི་འགྱུར་ར་ནོག་ཟེར་མཁན་པོ་ཅིག། འོ་ད་ཙམ་ཞིག་ང་ཏང་ཤི་ཙ་ན་ཡང་མེད་ན་ང་ཏང་མ་ཤི་ཡ་སང་སྔན་ལ་ང་ཏང་བསམ་བློ་བཟང་པོའི་རིགས་འཁོར་རེད་ན་ཨེ་ནི་ལས་པོ་ཁེ་ཏེ་ན་དགེ་བའི་ལས་པོ་ཁེ་ཏེ་ན་སྟོབས་ཆེ་རུ་འགྱུར་རེད་ཀྱག། ནམ་ཞིག་ང་ཏང་ཤི་ཅེས་སི་དུས་ཚོད་ལ་སླེབས་ཡིན་ཅིག་མ་ཤི་ཡ་སང་སྔན་པོ་ལ་ཨེ་ནི་ག་མི་དགེ་བའི་བསམ་བློ་དང་བསམ་བློ་རྩོག་པོ་རྩོག་པོ་རེ་མང་པོ་འཁོར་རན་པོ་ཅིག། འོ་དེ་ཀ་ན་ང་ཏི་ལས་པོ་ཨེ་ནི་ག་ཨེ་ནི་སྟོབས་ཆེ་རུ་འགྱུར་རེད་ཀྱག། འོ་དེ་ཀ་ན་དེ་ནི་དེ་ང་མི་དགེ་བའི་ལས་ཁོང་འདོད་ཆགས་ཞེ་སྡང་ཁོང་ཁྲོ་ཅི་དང་མང་པོ་འབར་ཏེ་ཡོད་ན་འོ་དེ་ཀུན་ལངས་ཏེ་ཡོད་ན་དེ་ཀ་ན་ཁེ་ཏེ་ན་མི་དགེ་བའི་ལས་པོ་ལ་སོ་བཏབ་ཅེས་པོ་ལ་ཁེ་ཏེ་ན། ཨེ་ནི་ཉེ་རུ་ཆེད་ཀྱག། དེའོ་ཤུགས་ཆེ་བ་ཆེད་ཀྱག། ཨེ་ནི་ག་ང་ཏང་ཤི་ཙ་ན་དགེ་བའི་བསམ་བློ་དཔེར་ན་ང་ཏང་དད་པ་ཡིད་ཆེས་འོ་བྱམས་པ་སྙིང་རྗེ་ཨི་ཟུག་གི་བསམ་བློ་མང་པོ་འཁོར་རན་པོ་ཅིག་དགེ་བའི་ལས་པོ་སྟོབས་ཆེ་རུ་སོང་སྟེ་འོ་དོ་ལ་ཨེ་ནི་སྲེད་པ་དང་ལེན་པའི་སོ་བཏབ་སྟེ་ཨེ་ནི་ང་ཏང་སྐྱེ་བ་སྟིང་མའི་ལམ་པོ་འོ་དེ་ནང་འགྱུར་ཆེད་ཀྱག། ད་ཡིན་ན་ཟུག་ང་ཏང་ཚང་མའི་རྒྱུད་ལ་སྡིག་པའི་ལས་སང་མང་པོ་ཞིག་ཡོད་དེ་ནོག། དགེ་བའི་ལས་སང་མང་པོ་ཞིག་ཡོད་དེ་ནོག། ད་དེའོ་ལ་ང་ཏང་ཤི་ཀི་མ་ལ་སྡིག་པའི་ལས་པོ་ལ་སོ་བཏབ་མ་བཅུག་ག་དགེ་བའི་ལས་པོ་ལ་སོ་བཏབ་བཅུག་ན་བཅུག་ཡིན་བསམ་ན། ད་ ད་དག་ས་ན་ང་ཏང་གྲ་སྒྲིག་པོ་ཅི་ཅོ་དགོས་ཏེ་ནོག་ཟེར་ན་ང་ཏང་བསམ་བློ་ཡང་ཡང་བཟང་པོའི་བསམ་བློ་རིགས་པོ་མང་པོ་འཁོར་ཅེས་སི་གོམས་གཤིས་བསྟེན་དགོས་ཏེ་ནོག། ག་ང་ཏང་ཚེ་འདི་ཀ་གོམས་གཤིས་ག་མང་ང་བསྟེན་ནང་ཐོ་རས་ཤི་ཀི་མ་ལ་ཡང་བསམ་བློ་དེ་ན་འཁོར་ཏེ་ཡོང་ངད་ཀྱག། དེ་ན་ཡང་ཡང་སེམས་ལ་དྲན་ནིན་ཅིག་ཡོང་ངད་ཀྱག། སོང་པ་སང་ན་ད་ང་ཏང་དག་ས་དུག་དུག་པའི་ཀ་ཨིན་ན་ཟུག་ང་ཏང་སྐྱེ་བ་སྔན་མ་ན་བསགས་པའི་བསྟན་པ་སྐྱེ་བ་ཐོག་མ་མེད་པ་ན་བསགས་པའི་ལས་ངན་སྡིག་སྒྲིབ་མང་པོ་ཞིག་ཡོད་ཀྱག་ད། དེ་ལས་ངན་སྡིག་སྒྲིབ་ཚང་མ་ལ་ང་ཏང་སོ་བཏབ་མ་བཅུག་ག། དེ་ལས་ངན་སྡིག་སྒྲིབ་ཚང་མ་མངོན་དུ་གྱུར་མ་བཅུག་ག། འོ་ད་འདི་སྐྱེ་བ་སྟིང་མ་སྐྱེ་བ་བཟང་པོའི་ཡིན་ན་ང་ཏང་སྐྱེ་བ་རྒྱལ་ལ་ཡིན་ན་ནེ་ན་ལ་འོ་དག་ས་ན་ང་ཏང་ག་ཁེ་ཏེ་ན་བསམ་བློ་བཟང་པོའི་ཕྱོགས། དད་པ་ཡིད་ཆེས། འོ་དེ་ན་ཙོགས་ལ་ང་ཏང་དེ་ནས་བྱམས་པ་སྙིང་རྗེ་འོ་དེ་བསམ་བློ་བཟང་པོ་བཟང་པོའི་རིགས་ངོ་ལ་ང་ཏང་མངོན་དུ་གྱུར་བཅུག་ཅེས་སི་བསམ་བློ་བཏང་ན་འོ་ད་ཐོ་རས་ཤི་ཀི་མ་ལ་འོ་དོ་ལ་སོ་བཏབ་སྟེ་ཨེ་ནི་དགེ་བའི་བག་ཆགས་པོའམ་དགེ་བའི་ལས་པོ་ལ་སོ་བཏབ་སྟེ་ཨེ་ནི་ང་ཏང་སྐྱེ་བ་སྟིང་མ་སྐྱེ་བ་བཟང་པོའི་ཡིན་ན་ཨེ་ནི་ནེན་ཉན་ནེད་ཀྱག། འོ་དོ་ནེན་ཐུབ་བེད་ཀྱག། ད་དེ་ཀ་ན་ང་ཏང་སྔོན་ཨེ་ནི་སྡིག་པའི་ལས་ག་ཟུག་ཞིག་བསགས་ཏེ་ཡོད་ན་ཡང་འོ་དོ་ང་ཏང་དགེ་བའི་ལས་པོ་ལ་སོ་བཏབ་ཅེས་སི་ཕི་ཡ་དག་ས་ན་ང་ཏང་གོམས་འདྲིས་བསྟེན་ཏེ། འོ་ད་ཆོས་མ་ཎི་འདོན་ཡིན་ཅིག་ཨེ་ནི་བསམ་བློ་བཟང་པོ་བཟང་པོ་རེ་བཏང་ཡིན་ཅིག། འོ་ཁ་འདོན་དགེ་སྦྱོར་སྐྱོར་ཡིན་འདུག་ཨན་པོ་ཅིག་ཐོ་རས་ཤི་ཀི་མ་ལ་འོ་ད་ང་ཏང་འོ་དེ་ཚང་མ་སེམས་ལ་ཡིད་དུ་ཡོངས་ཏེ་དཔེར་ན་ང་ཏང་རང་གི་དེ་ནས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་གཙོས་པའི་ཨེ་ནི་རང་གི་དྲིན་ཅན་རྩ་བའི་བླ་མ་རྣམས་ཀྱི་ཞལ་གདོང་པོ་ཡང་ཡང་སེམས་ལ་ཡིད་དུ་ཅོ་ཅེས། སྟོན་པ་མཉམ་མེད་ཤཱཀྱ་ཐུབ་པའི་ཨེ་ནི་ག་ཞལ་གདོང་ནང་སྐུ་གཟུགས་ནང་དེ་ཚང་མ་ང་ཏང་ཡང་ཡང་སེམས་ལ་ཡིད་དུ་ཅོ་ཅེས། འོ་དེ་ན་ཙོགས་ལ་དེ་ནས་ང་ཏང་ཆོས་བརྒྱུད་རིས་སུ་མ་ཆད་པའི་རང་རང་ཆོས་བརྒྱུད་ག་ཟུག་ཞིག་ག་བསྟེན་མཁན་ཡིན་ན། དེ་ཆོས་བརྒྱུད་སོ་སོའི་བླ་མ་སྐྱེས་བུ་དམ་པ་ངོ་ནས་བདེན་པ་ང་ཏང་ཆོས་འབྲེལ་དངོས་ཐོབ་ཀྱི་བླ་མ་ངོ་ནས་དེ་ནས་ག་ཞལ་རོང་ནང་དེ་ནས་ཁོང་གི་གསུང་ནང་འོ་དེ་ཚང་མ་ཁེ་ཏེ་ན། ཡང་ཡང་སེམས་ལ་ཡིད་དུ་ཡོང་ཅེས། ད་བར་བར་ལ་དེ་སྔོན་ང་ཏང་ཡང་ཡིད་དུ་སྐུལ་ཅེས། ཨ་ཟུག་ཡིད་དུ་ཡོང་ང་མེད་ན་ཨེ་ནི་ང་ཏང་གྲོངས་ཀྱི་མ་ལ་ང་ཏང་ཚང་མ་ཡིད་དུ་བོར་དགོས་ཤེས་པོ་ཁག་ཅན་ཅིག་ལྟོས་ནོག། ཨེ་ནི་ག་ཁོ་རང་དད་པ་ཡོད་སའི་བླ་མ་རེ་སྐུ་པར་པོ་ང་ཏང་ཧན་ལོག་སེ་གྲ་སྒྲིག་བཅོས་ཏེ་ཨེ་ནི་ཁོ་ར་ཐོ་རས་ཁོ་གྲོངས་ཟིན་གྲོངས་ཟིན་ཅིག་ན་དེ་སྐུ་པར་པོ་ཨེ་ནི་ཁོ་ཨ་སྟན་ན་ཡང་ཡིད་དུ་མ་ཡོང་ནང་ཨ་སྐུ་པར་པོ་མིག་གིས་མཐོང་ཨན་པོ་ཅིག་ཨེ་ནི་ཁོ་ཡང་རང་གི་དྲིན་ཅན་རྩ་བའི་བླ་མ་སེམས་ནང་ལ་འཁོར་ཏེ་ཡིད་དུ་ཡོང་ངད་ཀྱག། འོ་དེ་ཡིད་དུ་ཡོང་ཨན་པོ་ཅིག་བསམ་བློ་དེ་ནས་ནང་ཤི་ཀ་ཆ་ན་ང་ཏང་གྲོངས་ཀ་ཆ་ན་ཨེ་ནི་ང་ཏང་སྐྱེ་བ་སྟིང་མ་ 100% ཐམ་པ་དེ་ནི་ང་ཏང་སྐྱེ་བ་བཟང་པོ་ཅིག་ནན་ཅེས་པོ་ཁེ་ཏེ་ན་ཐག་ཆོད་དེ་ནོག། ག་ཟུག་གི་ཟེར་ན་ཁོའི་སེམས་སི་ནང་རང་གི་དད་པ་ཡོད་སའི་དྲིན་ཅན་རྩ་བའི་བླ་མའི་ཞལ་གདོང་པོ་ཨེ་ནི་ཁོ་མཐོང་ཨན་པོ་ཅིག་ཨེ་ནི་དྲིན་ཅན་རྩ་བའི་བླ་མ་ཁོ་ཅབ་སེམས་ནང་ལ་ཡིད་དུ་ཡོད་པ་སང་ན་དགེ་བའི་བསམ་བློའི་སྒོ་ནང་ཁོ་ཨེ་ནི་ང་ཏང་ཤི་ཆེད་ཀྱག། འོ་ད་དེ་བོ་ཁེ་ཏེ་ན་བདེན་པའི་ཨ་ཟུག་ཏན་ཏན་དེ་ན་ང་ཏང་ཨེ་དེ་ང་ཏང་མང་པོ་ཞིག་ཡིད་དུ་མཛད་དགོས་ཤེས་ཅིག་ལྟོས་ནོག། ཨེ་ནི་ག་ང་ཏང་ཤི་ཀི་མ་ལ་ཡང་མེན་ན་ཤིན་ཤིན་ཅིག་ཁོའི་མདུན་ལ་ཨེ་ནི་ང་ཏང་གནས་ཚུལ་མི་འདྲ་མི་འདྲ་རྩོག་པོ་རེ་མ་ན་མི་མོལ་ཅེས། ཧ་ལེ་ག་ཟུག་གི་ཟེར་ན་དཔེར་ན་ང་ཏང་ཁོའི་ཁྱེ་རང་ན་ཁོ་མ་ཐུག་ན་མེད་ད་ཁོས་ནི་ཁྱེ་རང་ཅིག་ཅོ་རུག་པ་ཅིག་ཟེར་ནག་ལོ་པ་ཨེ་ནི་ད་དེ་ཁོ་ཁོང་ཁོ་མེ་ཁོང་ད་ཁྱེ་རང་ཨི་ཙམ་ཟུ་མོ་ཡོངས་ཏེ་ནོག། ཨེ་ནི་ད་ཁྱེ་རང་ཟུ་མོ་ཡོང་ཅིག་ཨེ་ནི་ཁོང་ཁྱེ་རང་ཐུག་ག་ཡོང་ས་མ་ཡོང་ས་འོ་ཟུག་འོ་ཟུག་ཨི་ཟུག་ཨིན་ནོག་ཟེར་ཏེ་འོ་ཟུག་གི་གནས་ཚུལ་རྩོག་པོ་རེ་ཁོའི་མདུན་ལ་བཤད་དན་པོ་ཅིག་ཨེ་ནི་ཁོའི་སེམས་སི་ན་དེ་ན་ཚེར་ཁ་ཁོང་ཁྲོ་དེ་ནས་ན་ཨེ་ནི་གྲོངས་ཆེད་ཀྱག། ཨེ་ནི་དེ་ནས་ན་ཤི་ཆེད་ཀྱག། ད་དེ་ཤི་ཡན་པོ་ཅིག་ཨེ་ནི་ང་ཏང་ག་ཁེ་ཏེ་ན་བསམ་བློ་བཟང་པོའི་ནང་མ་ཤི་ཡ་བསམ་བློ་ངན་པའི་ནང་ཤི་བ་སང་ན་ཨེ་ནི་ངན་སོང་དུ་ལྟུང་ཅེས་ངན་སོང་དུ་སྐྱེ་བ་ནན་ཅེས་སི་ཨེ་ནི་ག་ལས་པོ་ལ་ཨེ་ནི་སོ་བཏབ་སྟེ་ཨེ་ནི་སྐྱེ་བ་སྟིང་མ་ཨེ་ནི་ངན་སོང་ནང་སྐྱེད་ཀྱག། ད་དག་ས་དེ་ཀ་ང་ཏང་ཅི་ཞུས་ཏེ་ནོག་ཟེར་ན་འོ་ཡི་དྭགས་ནང་སྐྱེ་ཅེས། སོང་པ་སང་ན་ད་ང་ཏང་ཡི་དྭགས་ནང་སྐྱེ་ཅེས་སི་ཨེ་ནི་ལས་མ་མང་པོ་ཞིག་ཡོད་དེ་ནོག། ང་ཏང་སྟིང་པོ་ན་ཞུན་ཨེ་ནི་ད་དོན་དག་ག་ང་ཏང་ག་ཤི་ཀི་མ་ལ་ང་ཏང་སུ་དང་སུ་ཡིན་ན་འོ་ད་ཙམ་ངན་བདེན་པ་བསམ་བློ་བཟང་པོའི་ཕྱོགས་ལ་འཁོར་བཅུག་ན་ཨེ་ནི་དེ་ན་ལ་སོ་བཏབ་སྟེ་ཨེ་ནི་དེ་ན་ལ་སྲེད་པ་དང་ལེན་པའི་སོ་བཏབ་སྟེ་ཨེ་ནི་སྐྱེ་བ་སྟིང་མ་ཨེ་ནི་ང་ཏང་ཡི་དྭགས་ནང་མི་སྐྱེ་ཅེས། འོ་ད་དེ་ན་ང་ཏང་མི་རིགས་ཅིག་མང་པོ་ཞིག་ཡ་ལྟོས་ཡང་ཡོང་བ་ཙ་ནོག། དེ་ནི་ག་ཡི་དྭགས་སྐྱེ་ཅེས་སི་ལས་བསགས་ཏེ་དོ་ལ་སོ་བཏབ་ཉིན་འགྲོ་ཨན་པོ་ཅིག་ཨེ་ནི་ཁོ་ཤི་ཀི་མ་ལ་འོ་ད་ངའི་མདུན་ལ་ཁར་ཇི་མ་ཁྱོང་ཧེ། ང་མདུན་ལ་ཨེ་ནི་འཐུང་ཅེས་མ་ཁྱོང་ཧེ། དེ་ཚང་མ་ནི་པད་ང་ཞེན་པ་ལོག་སྟེ་རག། ང་ཅང་དགོས་ས་མེད། དེ་ཚང་མ་དྲི་མ་ཁོ་རང་ཚོར་ཨན་པོ་ཅིག་ང་དེ་ནས་མ་ན་སེམས་གཏིང་ན་ང་རྩོག་པོ་ཚོར་ནག་ཟེར་ཨན་པོ་ཅིག་འོ་དེ་ཙ་ན་ང་ཏང་ཨེ་ནི་ཡི་དྭགས་སྐྱེ་ཅེས་སི་ཕལ་ཆེར་ཕལ་ཆེར་ད་ལས་ལ་ཁ་རེ་དེ་ནས་ང་ཏང་སོ་བཏབ་ཡིན་ཅིག་ཡོངས་ཏེ་ནོག་ད། འོ་སོང་པ་སང་ན་ད་འོ་ཟུག་གི་ང་ཏང་ག་ཁེ་ཏེ་ན་བསམ་བློ་འོ་ད་ང་ཏང་ནམ་སང་ཨེ་ནི་ག་བསམ་བློ་ཁེ་ཏེ་ན་འོ་ད་ཤི་ཀི་མ་ལ་ང་ཏང་བསམ་བློ་ཏན་ཏན་ཏིག་ཅིག་ཏིག་ཅིག་ཅོས་སེ་བཏང་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཆེ་ཡ་ནོག་གསུངས་ཏེ་ནོག། ད་ངས་དེ་རིང་རེད་ལ་འོ་དོའང་ཞུས་ཏེ་ན་ལེ། ད་དག་ས་འདི་ཀ་ང་ཏང་རྩ་བའི་ནང་ཁ་ཅིག་ཁ་ནས་ ཁབ་ཀྱི་མིག་ཙམ་ལ། ལྟོ་བ་རིའི་ལྟོ་ཙམ་བཀྲེས་པས་ཉེན་གསུངས་ཏེ་འདུག་པ། འོ་ད་ཡི་དྭགས་ཁ་ཅིག་གསུངས་ཏེ་ནོག་ཧ་ལེ། ཡི་དྭགས་རིགས་ཁ་ཅིག་ཨེ་ནི་ག་ཅི་བྱེད་ཀྱག་ཟེར་ན། ཁ་ཁྱེར་ཏེ་ན་ཁབ་ཀྱི་མིག་ཙམ་ཞིག་མ་གཏོགས་མ་ན་ཁ་ཁྱེར་ཏེ་ན་ཁ་ན་ཟན་ཁར་ཇི་ཆ་ཆ་སི་ང་དང་ཁ་ན་ཟ་དགོས་ཟེར་པ་སང་ན་མ་ན་ཆུང་ཙེ་ཆུང་ཙེ་ཁབ་ཀྱི་མིག་ཙམ་ཞིག་མ་གཏོགས་མེད་ཀྱག་ཟེར་དང་། ད་ཡང་ལྟོ་བ་ཟེར་ན་ང་དང་གྲོད་པ། གྲོད་པ་ཁྱེར་ཏེ་ན་མ་ན་རི་དེ་ནས་ག་ཨ་ཟུག་ང་དང་རི་ཙམ་རེ་ཨི་ཙམ་རེ་ཆེན་མོ་ཡོད་པ་སང་ན་ཁ་ནི་ཆུང་སེ་སོང་ཁར་ཇི་ཆ་མ་ཉན། འོ་གྲོད་པ་ནི་ཧ་ཅང་ཆེན་མོ་སོང་། གྲོད་པའི་ནང་ནི་ཟན་ཁར་ཇི་མེད་པ་སང་ན་འོ་དེ་ཀ་ན་ལྟོགས་ཏེ། ཧ་ལེ་ལྟོགས་སན་པོ་ཅིག་ག་ལྟོགས་ཏམ་ཡང་མེད་ན་ང་དང་བཀྲེས་པ་ཟེར་ན་ང་དང་ལྟོགས་པ་ཟེར་ནོག་ཧ་ལེ། ང་དང་བཀྲེས་སྐོམ་ཟེར་ཆ་མེད་ན་བའོ་ཀ་ར་ཧྲ་ཏྲ་ནིང་པོ་བཀྲེས་ས་བཀྲེས་ཟེར་རན་པོ་ཅིག་ང་དང་ལྟོགས་པ་ཟེར་ནོག། འོ་སོང་པ་སང་ན་རིའི་ལྟོ་ཙམ་བཀྲེས་པས། འོ་ད་བཀྲེས་པའི་རྐྱེན་བཅོས་ཏེ་ཟེར་དང་ཉེན་པས་ཟེར་ན་བཀྲེས་པའི་རྐྱེན་བཅོས་ཏེ། ད་ཁར་ཇི་ཙ་ལ་ཆེད་ཀྱག། ཁར་ཇི་ཙ་ལ་ཆ་ཨན་པོ་ཅིག་ད་ཁར་ཇི་ཅི་ཐོབ་པའི་ཀྱག་ཟེར་ན་མི་གཙང་བ། དཔེར་ན་ང་དང་བཤང་བ་དང་གཅི་བ་དང་འོ་ད་དེ་ཟུག་བཙོག་པོ་བཙོག་པོའི་རིགས་འོ་ཨེ་ཟུག་རེ་ཐོབ་ཨན་པོ་ཅིག། འོ་ད་དེ་ན་མི་གི་ག་ཁྱེར་ཏེ་ན་མི་གཙང་བའི་ནར་བའམ་ཡང་མེད་ན་བོར་ཁན་འོ་ཟུག་བཤང་བ་ལ་གཅི་བ་ལ་སོགས་པ། འོ་ད་ང་དང་ནར་བ་ཟེར་ན་མི་གཙང་བ་བོར་ཏེ་དཔེར་ན་ང་དང་ག་ཕེ་དཔེར་ན་མི་གཙང་བ་བཏང་ང་ནོག། དེ་ན་ཙོགས་ལ་ང་དང་དེ་ནས་ག་གཅི་བ་བཏང་ང་ནོག། འོ་ད་འོ་དེ་ཚང་མ་ཁྱེར་ཏེ་ན་འོ་ཟུག་རེ་ཐོབ་པའི་ཀྱག་ཟེར་དང་། དོ་གང་དེ་ནས་ད་རུང་ག་ཁྱེར་ཏེ་ན་མང་པོ་ཞིག་ཐོབ་ན་འགྲོགས་པ་ཅུང་ཟད་ཙམ་རེ་ཐོབ་ཨན་པོ་ཅིག། ད་དེ་ཐོབ་སྟེ་སྟིང་ན་ཡང་ང་དང་ཟ་ཙ་ན་འོ་ད་དེ་ནས་ཁེ་ན་ཡང་ཁ་ཆུང་ཙེ་སོང་སྟེ་ཁེ་ན་ཆུ་ད་མེད་ཀྱག། ཁེ་ན་ཡང་ཟ་ཉན་ན་མེད་ཀྱག། ཁ་ཆུང་ཙེ་སོང་སྟེ། འོ་སོང་པ་སང་ན་དེ་ཟ་བའི་ནུས་པ་དང་འོ་དེ་ནས་ག་ཁྱེར་ཏེ་ན་ནུས་པ་དང་ལྡན་ན་མེད་ཀྱག། འཚལ་བའི་མཐུ་དང་ལྡན་པ་མ་ལགས་སོ་ཟེར་པོ་ཅིག། འོ་ད་དེ་ཟུག་གི་མི་གཙང་བའི་རིགས་རེ་ཐོབ་ན་ཡང་ཡང་དེ་ཟ་མ་ཉན་ན་དཀའ་ངལ། ཡང་ཟ་ན་གྲོད་པ་ལྟོགས་སེད་ཀྱག་ཡིན་ན་ཁ་ན་ཟ་མ་ཉན་ན་དཀའ་ངལ། མང་སྟེ་ནི་ད་ང་དང་བཟང་པོ་བཟང་པོའི་རིགས་ཐོབ་ཆ་ད་ཨ་ཟེ་ག་བོར། འོ་ད་གྲོད་པ་ལྟོགས་ལྟོགས་ཏེ་བཙལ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 ་ཏེ་སྟིང་མ་ན་ཅི་ཐོབ་པའི་ཀྱག་ཟེར་ན་མི་གཙང་བའི་དེ་ནས་ག་ང་དང་བཤང་བ་དང་གཅི་བ། འོ་ད་ང་དང་བཤང་བ་དང་གཅི་བ་ཟེར་ན་ང་དང་ཧ་གོ་ནོག་པ། གཅི་བ་ཟེར་ན་ང་དང་གཅིན་དང་འོ་ཟུག་ད་དེ་ཟུག་གི་གཅི་བ་ཙོགས་འོ་ཟུག་རེ་རྐྱང་མེད་ནི་ཐོབ་པ་མེད་ཀྱག། དེ་ཐོབ་སྟེ་སྟིང་ན་དེ་ཟོས་ཏེ་ན་དོའང་ད་རུང་ལྡེ་མིག་བཅོས་ཏེ་ཟོ་ལོངས་སྤྱོད་ན་འགྲིག་ཡོད་ཀྱག་པ། དོའང་ཟ་ཉན་ན་མེད་ཀྱག། འོ་ཁ་ཆུང་ཙེ་སོང་། འོ་དེ་ནས་འོ་ཟུག་གི་ད་ཡིན་ན་ཟུག་གི་ཁར་ཇིའི་རིགས་ང་དང་བཟང་པོ་བཟང་པོའི་རིགས་ཟེར་ཁན་པོ་ཁྱེར་ཏེ་ན་ད་ཐོབ་ཆ་ཨ་ཟེ་ག་བོར། འོ་ད་དཔེར་ན་དག་ས་ང་དང་ཡོད་ཙ་ན་ཟ་ཆས་དེའོ་མ་འགྲིག་དེའོ་མ་འགྲིག། ང་དང་མི་འདྲ་མི་འདྲ་དག་ས་ང་དང་དབང་ཡོད་ཙ་ན་ང་དང་ག་ཟུག་རེ་བཅོས། འོ་ཁྱོང་ད་ན་ཁྱོང་ཅི་ཀན་ཁྱོང་མ་ཊན་ཁྱོང་ད་དེ་ནས་ཅིག་ཁྱོང་ད་རུང་ནས་ཨ་ན་པད་རྔམ་ཤན་བཏུམས་ཏེ་རྫིག་པོ་བཏུམས་ཏེ་དྲག་པོ་བཏུམས་ཏེ། འོ་ད་ཞག་ཞིག་ན་ཞག་ཞིག་ང་དང་ཡང་བབས་ཏེ་ཡང་ཡོག་ཅིག་ག་སླེབས་ཆ་སི་དུས་ཚོད་ཅིག་ག་སླེབས་ཆས་པོ་དག་ས་ན་བསམ་བློ་བཏང་དགོས་ཏེ་ནོག་ད། འོ་སོང་པ་སང་ན་ད་དེ་ཀ་ན་འོ་ད་དབང་ཐོབ་ཙ་ན་དབང་མ་ཧྲུལ་ལ་དབང་ཐོབ་ཙ་ན་ང་དང་གོ་སྐབས་ཡོད་ཙ་ན་འོ་ད་བདེན་པ་གཞན་ལ་ང་དང་བརྩི་བཀུར་ག་ཟུག་ཞིག་བཅོས་འདུག། གཞན་ལ་བཟའ་བཏུང་ལོངས་སྤྱོད་སྦྱིན་པ་བཏང་ན་ང་དང་ཙམ་ཞིག་ཕན་ཡོན་ཡོང་འདུག། འོ་དེ་ནས་ང་དང་འོ་དེ་ཚང་མ་ཤེས་ཏེ་ང་དང་དུས་རྒྱུན་ན་དེ་ནས་དཔེ་ཆ་ངོ་ན་དོ་ཁ་ཟས་སྨན་དང་འདྲ་བར་རིག་པ་ཡིས། འདོད་ཆགས་ཞེ་སྡང་མེད་པ་བསྟེན་བགྱིས་ནས། རྒྱགས་ཕྱིར་མ་ལགས་བསྙེན་པའི་ཕྱིར་མ་ལགས། ཚགས་ཕྱིར་མ་ལགས་ལུས་རྣམས་འབའ་ཞིག་ཕྱིར། གསུངས་ཏེ་འདུག་ག་ལེ། འོ་ཁ་ཟས་ཟེར་ཁན་པོ་ཁྱེར་ཏེ་ན་སྨན་ཡིན་ནོག་པ། ང་དང་སྨན་ཡིན་ན་ཡིན་ནོག། ད་ང་དང་ཨམ་ཆི་མཁས་པ་ངོ་ནི་མོལ་ལ་མོལ་འདུག་ག་ལེ། ང་དང་ཁར་ཇི་ཟ་ལུགས་ཟ་སྟངས་བོར་ཏེ་མོ་བཅོས་ཏེ་ཟ་ན་གཟུགས་པོ་ལ་ནད་ན་ཚ་མ་ཉུང་ཙེ་ཡོང་ནོག། དག་ས་ང་དང་ནད་ན་ཚ་ཨ་མ་སྐྱེས་ཙ་ན་ང་དང་ནད་ན་ཚ་ཡོད་ཁན་མི་མ་ཉུང་ཙེ་ནོག། ང་དང་བཟའ་བཏུང་ང་ལོངས་སྤྱོད་ཅེས་པོ་མ་འགྲིག་པ། བཟའ་བཏུང་ང་ལོངས་སྤྱོད་ཅེས་པོ་མ་ཤེས་པའི་དབང་གིས་ང་དང་ནད་ན་ཚ་མང་པོ་ཞིག་འཕེལ་ཏེ་ཡོང་འདུག་ག་ལེ། ཚེ་འདི་ཀ་བསམ་བློ་བཏང་ན་ཡང་། འོ་ད་ཚེ་རབས་ཕྱི་མ་རྣམས་ཀྱི་དོན་ལ་བསམ་བློ་བཏང་ན་བདེན་པ་ང་དང་བཟའ་ཅེས་འཐུང་ཅེས་དེ་ཚང་མ་ལ་ཚོད་ཡོད་ཁན་ཅིག། འོ་དེ་ཚང་མ་བདེ་མོ་བཅོས་ཏེ་ལོངས་སྤྱོད་ཅེས་དེ་ཚང་མ་ཙམ་ངན་སྡིག་པ་མི་དགེ་བ་དང་མ་འདྲེས་པའི་སྒོ་ནས་ལོངས་སྤྱོད་ན་འོ་ད་ང་དང་ཆོས་ཤེས་པའི་རྟགས་པོ་འོ་དེ་ནོག་པ། འོ་སོང་པ་སང་ན་ད་དག་ས་ང་དང་རྩ་བའི་ནང་ཅི་སོང་། དེ་རིང་ཁྱེར་ཏེ་ན་ད་ང་དང་དེ་རིང་ནས་བཟུང་སྟེ་ཡི་དྭགས་ཀྱི་དེ་ནས་སོ་སོའི་ཉེས་དམིགས་པོ་གསུང་ཡིན་ཅིག་དང་ཡོང་ཅེས་ནོག་མགོན་པོ་ཀླུ་སྒྲུབ་ཀྱིས། སོང་པ་སང་ན་ད་དེ་ཀ་ན་དེ་རིང་ཁྱེར་ཏེ་ན་འོ་དེ་ནས་ག་ཡི་དྭགས་ཀྱི་རིགས་གཅིག། འོ་ད་བདེན་པ་ཨི་ཟུག་ཞིག་ཡང་ཡོད་ཀྱག། ག་ཁ་ཁྱེར་ཏེ་ན་ཁབ་ཙམ་ཞིག། གྲོད་པ་ཁྱེར་ཏེ་ན་རི་ཙམ་ཞིག། ད་དེ་ནས་དུས་རྒྱུན་ན་ང་དང་ཕྱག་དཔེ་ངོ་ནས་ན་དེའང་གསུངས་ཏེ་ཡོང་འདུག། ཡི་དྭགས་རིགས་ཀུན་ཁྱེར་ཏེ་ན་ད་མང་པོ་མང་པོ་ག་ཁྱེར་ཏེ་ན་ཟས་མ་ཐོབ། སྐོམ་མ་ཐོབ། ཆུ་མ་ཐོབ། ཨི་ཟུག་མ་ཐོབ་པ་སང་ན་ད་དེ་ན་ཕི་ལ་གྲོད་པ་ནི་དག་ས་ང་དང་ཟེར་ནས་རི་ཙམ་རེ་ཡོད། ཁ་ནི་ཆུང་ཙེ་ཡོད་པ་སང་ན་ཐོབ་པ་མེད་ཀྱག། ཐོབ་ན་ཡང་ཁེ་ན་ང་ཤོང་ཉན་ན་མེད་ཀྱག། སོང་པ་སང་ན་ད་དེ་ཀ་ནས་ཡང་ང་དང་དག་ས་བཟའ་བཏུང་མ་ཐོབ་ན་ང་དང་ཤི་ཆ་ཆ་ཟིག་ཡོང་། ད་ཡང་ལས་ཀྱི་དབང་གིས་ཤི་ཡ་མེད་ཀྱག་ཡང་། ད་མ་ཤི་ཡ་འདུག་སྟེ་སྟིང་ན་དེ་ཚང་མ་རྩ་ལ་རྩ་ལ་ཆེན་པ་ཅིག་ཨེ་ནི་བན་ཆེ་གཟུགས་པོ་ལའང་ཤུགས་མེད། ཧ་ལེ་ནང་འོ་སྤྲོད་པའི་ནང་ཟན་ཁར་ཇི་མེད་པ་སང་ན་ཤུགས་མེད། ཨེ་ནི་འགྲུལ་ལ་ཉན་ན་མེད་ཀྱག། ཨེ་ནི་དེ་ན་ཚོགས་ལ་ཡི་དྭགས་ཀྱི་རིགས་ཚང་མ་ཁེ་ཏེ་ན་ཡི་དྭགས་ཀྱི་ནས་པོ་ཁོ་རང་ང་ཏང་ཅི་ཡོང་ཅེན་མོལ་ན་ཀ་ནང་ཕྱག་དཔེ་ངོ་ནི་ན་དེའོ་མོལ་ཏེ་འདུག་ཧ་ལེ། ཨེ་ནི་ཀ་ཁོ་སྐྱེ་བའི་ལས་ཀྱི་དབང་གིས་པད་ཡི་དྭགས་ཀྱི་དེ་ནི་ང་ཏང་འཛམ་བུ་གླིང་མི་ཡུལ་འཇིག་རྟེན་འདི་ན་འདི་ཡོག་ག་ཡི་དྭགས་ཀྱི་ནས་ཡོད་ཅོ་ནོག། དེ་ནས་པོ་ཁེ་ཏེ་ན་ང་ཏང་ཟངས་དེ་ནི་པད་རྙིང་པ་རྙིང་པ་སོང་སྟེ་དེ་ནི་པད་ཉི་མ་ཕོག་སྟེ་ཚིག་སྟེ་པད་ནག་པོ་ཨེ་ནི་པད་སོལ་བའི་དྲི་མ་ཙོགས་ཆགས་ཏེ་ཨི་ཟུག་རེ་ཡོང་མིན་ན་འོ་དེ་ས་སྐྱ་ཚང་མ་འོ་ཟུག་ཞིག་ཡོད་ཅོ་ནོག། ད་དེ་ན་སྐྱེ་ཀ་ནི་དེ་ཡི་དྭགས་ཚང་མ་ཁེ་ཏེ་ན་ཨེ་ནི་ང་ཏང་ཤིང་སྐམ་པོ་ཡོང་ཆ་མེད་ན་ལན་ཁོ་རེ་ཤ་ནི་ཟན་ཁར་ཇི་ནི་ཐོབ་མ་ཐོབ་པ་སང་ན་ཤ་ནི་རྫ་སང་མེད། འོ་ད་རུས་པའང་ཁེ་ཏེ་ན་ང་ཏང་དེ་ཤིང་སྐམ་པོ་སྐམ་པོ་སོང་། ཨེ་ནི་ཤིང་སྐམ་པོའང་ང་ཏང་ད་དེ་པགས་པ་ཅི་དང་ང་ཏང་ག་ཁེ་ཏེ་ན་པགས་པའི་རིགས་པོ་ཁེ་ཏེ་ན་ཨེ་ནི་ང་ཏང་ན་ཅི་ཤོག་ད་སྐམས་ཏེ་སྐམས་ཏེ་ཨེ་ནི་སུལ་དུ་སིན་ཅིག་པགས་པ་དེ་ཁེ་ཏེ་ན་འོ་དེ་ཤིང་སྐམ་པོ་པགས་པ་ཡོད་མཁན་ཙོགས་པགས་པ་སྐམ་པོ་ཡོད་མཁན་ཙོགས་ཡོད་ཟེར་ན་ཁོའི་མདོག་པོ་ཡི་དྭགས་ཁོ་རང་མདོག་པོ་ཁོ་རང་སྐྱེ་སའི་ནས་པོའང་འོ་ཟུག་ཞིག། ཨེ་ནི་ཁོ་རང་ང་ཁེ་ཏེ་ན་ཤིང་སྐམས་ཏེ་དེ་ལ་པགས་པ་ཡོག་ན་ཨེ་ནི་ང་ཏང་ད་དེ་ཤིང་ཀུན་ང་ཏང་ཨ་འོང་ཡོང་བ་འཕངས་ན་ང་ཏང་ད་དཔེར་ན་དང་དེ་རིང་ང་ཏང་ཏྲ་ལུ་ཟེར་ར་ཙོགས་ཏྲ་ལྕག་བཏང་སྟེ་ཙ་ན་དེ་ཏྲ་ལུ་ཀུན་ཨ་འོང་ཡོང་བ་འཕངས་ཙ་ན་ཅི་ཟེར་འདུག། ང་ཏང་ཤ་རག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 ་ཟེར། འོ་དེ་ཙོགས་ལ་ཡི་དྭགས་ཁོ་རང་ངོ་ནི་རྐང་པ་ལག་པ་ཅིག་ཐུག་ཨན་པོ་ཅིག་འོ་དེ་སྐམས་ཏེ་སྐམས་ཏེ་འོ་དེ་ནི་ཤིང་སྐམ་པོ་སྐད་བིང་ཀ་ན་ཙོགས་ལ་ཤ་རག་ཤ་རག་ཤ་རག་ཟེར་ན་སྐད་བིང་ཨེ་ཟེར་ནོག། ད་རུང་དེ་མ་ཟད་ཁོ་རང་རྐང་པ་ལག་པ་ཨ་འོང་ཨ་ཐུག་སྟེ་ཨ་ཟུག་ཆ་ཨན་པོ་ཅིག་དེ་ང་ཏང་རྡོ་ནང་རྡོ་ཐུག་ཙ་ན་མེ་འབར་ཆ་མེད་ན་འོ་ཟུག་གི་ཁོ་རི་རྐང་པ་ལག་པ་ཐུག་ཨན་པོ་ཅིག་འོ་དེ་ན་མེ་འབར་ཏེ་མེ་བཙག་ཡོང་བ་ཟེར་ནོག། ཅི་ཡ་ཟེར་ན་སྐམས་ཏེ་སྐམས་ཏེ་སྐམ་རགས་ཁྱེར་ཏེ་རྡོ་ཙོགས་གྱུར་ཏེ་པད་མ་ན་མ་ཤིང་སྐམ་པོ་ཏྲ་ལུ་སྐམ་པོ་ཙོགས་གྱུར་ཏེ། འོ་ད་འོ་ཟུག་གི་སྡུག་བསྔལ་ཅིག་ཡོང་ན་དེ་ནི་ང་ཏང་ད་དེ་ཚང་མ་བཟོད་ཉན་ཅེ་རག། ད་དེ་ཚང་མ་བཟོད་མ་ཉན་ན་འོ་ད་དེ་ཕི་ཡ་ང་ཏང་དག་ས་ན་ཅི་ཅོ་གོ་ཤ་ཡོད་ཀྱག་ཟེར་ན་པོ་ཅིག་འོ་ད་དེ་ཕི་ཡ་འོ་དེ་ནི་ང་ཏང་བདེན་པའི་ཨེ་ནི་ག་ཁེ་ཏེ་ན་ཡི་དྭགས་ན་མི་སྐྱེ་ཅ་ལ་འོ་ད་ང་ཏང་ཚང་མ་སང་རྒྱལ་ཤོས་པོ་རང་ང་དག་ས་རྒྱུ་ནོར་ལོངས་སྤྱོད་བཟའ་བཏུང་ག་ཟུག་ཅིག་འབྱོར་ཏེ་ཡོད་ན་འོ་དེ་སེར་སྣ་གིས་བཅིངས་ཏེ་མ་བོར་ར། འོ་དོ་དེ་ནི་རང་གཅིག་པོ་དང་རང་གི་གཉེན་དྲུང་པོ་གཅིག་པོ་དང་རང་གི་ཕ་མིང་བུ་སྲིང་གཅིག་པོ་དང་རང་གི་ཕྲུ་གུ་གཅིག་པོ་བསམ་བློ་མ་བཏང་ང་ཙམ་ཉན། ཧ་ལེ་དེ་ནི་ག་རང་ཕན་ཐོགས་ཅོ་ཉན་ཀ་ནི་རིགས་ཟེར་ན་རང་ང་ཏང་མང་པོ་ཅིག་ག་རྒྱུ་ནོར་ལོངས་སྤྱོད་ཡོད་ཡོད་དེ་ནོག། ཡིན་ན་ང་ཏང་སེར་སྣ་གིས་བཅིངས་ཏེ་བཏང་ཕོད་ད་མེད་ནོག། སྐྱག་ཕོད་ད་མེད་ནོག། འོ་ད་རུང་ཡང་བསགས་ཅེས་སི་བསམ་བློ་དང་ད་རུང་ཡང་དེ་ནི་ག་དེ་ཀ་སྣན་མ་རྒྱབ་ཅེས་སི་བསམ་བློ་མ་གཏོགས་ང་ཏང་དེ་ཡོད་མཁན་པོ་གཞན་ལ་བཏང་ཅེས་སི་བསམ་བློ་མ་ན་འཁོར་ར་མི་ནུག་བ་ལེ། འོ་སོང་པ་སང་ན་ད་བདེན་པའི་འོ་ད་ང་ཏང་སྐྱེ་བ་སྟིང་མ་ན་ཚེ་འདི་ཀ་མ་ཟད་ཚེ་རབས་ན་ཚེ་རབས་ནོ་ཡི་དྭགས་ཀྱི་རྣམས་སུ་ད་ནམ་ཡང་སྐྱེ་མི་སྐྱེ་མི་བཅུག་ཧ་ལ་བསམ་སྟེ་དོ་ན་འོ་ད་བདེན་པ་རང་གི་བསམ་བློ་བཟང་པོའི་ཀུན་ནས་བསླངས་ཏེ་ཅ་ལག་དངོས་པོ་ལ་ཆགས་ཞེན་མེད་པ་ཨེ་ནི་ག་ཁེ་ཏེ་ན་ཨེ་ནི་ད་བདེན་པ་ང་ཏང་གཞན་ལ་ང་ཏང་ཕན་ཐོགས་རང་གི་ཙམ་ཉན་མཁན་ཧ་ལེ་ང་ཏང་འཇོན་མཁན་སྐྱོགས་མཁན་ཉན་མཁན་སེམས་ལ་བབ་བཅུག་སྟེ། ཧ་ལེ་མེད་ན་ང་ཏང་ཆགས་ཞེན་པོ་ལྟོས་ཡོང་ང་ནོག་ཟེར་འདུག་ག་ལེ། ག་ཕྱག་དཔེ་ངོ་ནས་ན་ལྟོས་སོང་ཟེར་འདུག་ག། བདེན་པ་ང་ཏང་ཆགས་ཞེན་ཟེར་མཁན་པོ་ཁེ་ཏེ་ན་ཧ་ཅང་རྩོག་པོ་ཡིན་ཀྱག། སེར་སྣ་ཟེར་མཁན་པོ་ཁེ་ཏེ་ན་ཧ་ཅང་རྩོག་པོ་ཡིན་ཀྱག། འོ་དེ་ནས་རང་ང་འོ་ད་ང་ཏང་ཅ་ལག་གཅིག་འབྱོར་རན་པོ་གཅིག་དོར་དེ་མིག་འདུག་པ་ཧ་ལ་དེ་ང་གོ་སོག་པ་ཧ་ལ་བསམ་སྟེ་ན་ཨེ་ནི་བ་མང་པོ་ཞིག་ང་ཏང་རང་ང་ཟ་མ་ཕོད་གཞན་ལའང་ཟ་མ་ཕོད་ད། དཔེར་ན་ང་ཏང་ངས་དེ་རིང་གི་ཀ་ན་ལོ་རྒྱུས་ཤིག་ཞུས་ན། སྔར་དེ་ནས་དགེ་སློང་ཧ་ཅང་སེར་སྣ་ཅན་ཅིག་ཡོད་ཀྱག་ཞུ་བ་ལེ། དགེ་སློང་སེར་སྣ་ཅན་པོ་ཡོད་པ་སང་ན་ཁོ་རང་མཛའ་བོ་ཡང་དགེ་སློང་ཅིག་གིས་ཨེ་ནི་ག་ཡང་དགེ་སློང་ཅིག་གིས་དེ་ནི་ད་ཁྱེད་རང་ཁོ་སེར་སྣ་པོ་ལ་སྒྲོལ་ཅེས་སི་ཐབས་ལམ་ཅི་དང་པོ་ཁོ་ཅ་ལག་ཅི་ཞིག་ཡིན་ན་ང་ལ་དགོས་ང་ལ་དགོས་ང་ལ་ང་རང་ཟེར་ཨེ་ནི་ཁོ་རང་ཡོད་མཁན་པོ་མ་ན་རྫ་སང་སྐྱག་མ་ཁོ་ད་ང་ཏང་ཅག་ཅག་ཏིག་ཏིག་ཅོས་ཏེ་བོར་ཆ་མེད་ན་ལ། འོ་ད་ང་ཏང་གོན་ལག་རེ་ཡོད་ན་གོན་རྫ་ས་མ་ཕོ་ད་ཨེ་ནི་དེ་ན་ཤུག་ཤེལ་ལི་ན་བཏང་སྟེ་སྒམ་མི་ན་བཏང་སྟེ་ཀ་བུར་བཏང་སྟེ་འོ་ཟུག་ཅན་ཅིག་ད་ག་ཅི་ཞིག་འབྱོར་ན་མདོར་ན་ཁོ་རང་ལ་ཅི་ཞིག་འབྱོར་ན་ཡང་། ང་ལ་དགོས་ཟེར་མཁན་པོ་མ་གཏོགས་ང་ལ་མི་དགོས་ང་ཡོད་ད་དུས་ཁྱེད་ཅག་མི་འདུག་ཨེ་ནི་ཁྱེད་ཅག་ཁྱེར་ཟེར་མཁན་པོ་ཁོས་མ་ན་བསམ་བློ་ཟུར་ཅིག་ཡང་འཁོར་ར་མི་ནུག་བ་ལེ། སོང་པ་སང་ན་ད་ཞག་ཞིག་ན་ཞག་ཞིག་ཁོའི་མཛའ་བོ་ཞིག་གིས་ཨེ་ནི་ཁོ་དགེ་སློང་ཁོ་ཁོང་ང་ཁྱེར་ཏེ་ན་ད་དུས་མ་ན་ཅི་བས་ཏེ་ག་ཟུག་ཞིག་གི་ཅོ་ག་སོང་པ་སང་ན་ཨེ་ནི་ད་ཁོ་ཅི་གཏོང་དགོས་ཟེར་ད་ཟེར་ན་ང་དགོས་ཟེར་མེད་ཟེར་ར་མེད་ཀྱག། ཁོས་ཡང་ཁོའི་མཛའ་བོས་ཁྱེར་ཏེ་ན་ཅི་ཅོས་ཏོག་ཟེར་ན་ཁྱེད་རང་དགོས་ས་མེད་ཟེར་ན་ང་བཏང་མེད་ན་དགོས་ཟེར་ཟེར་ན་ང་ན་བཏང་མེད་བཏང་མེད་ཟེར་ཏོག་བ་ལེ། དེ་ན་ཙོགས་ལ་ཁོས་ཡང་མཛའ་བོ་ངུན་ལ་ལྷབས་ཏེ་ཨེ་ནི་ནམ་ཞིག་ཁོ་ལ་དགོས་ས་མེད་ཟེར་རན་པོ་ཅིག་ཨེ་ནི་བཏང་ཀ་བཏང་ཅེས་ཅོས་དགོས་ཟེར་ཟེར་ན་མི་བཏང་ཅེས་པ། དུས་རྒྱུན་ན་ཁོའི་ཁ་ན་དགོས་ས་མེད་ཟེར་མཁན་པོ་ད་སྤེ་རའི་ཚིག་ཁོ་རང་བིང་ང་མེད་ཀྱག། ཅི་ཞིག་བྱུང་ན་ང་ལ། ཅི་ཞིག་བྱུང་ན་ང་ཞ་ལ་རྐྱང་མ་གཏོགས་མ་ན་ཁོ་ང་གཏོང་ང་ལ་འགྲིག་ཟེར་མཁན་པོ་ད་ཁོའི་མ་ན་ཟུར་རི་བསམ་བློ་ཟུར་ཅན་ཁོ་ར་མེད་ཀྱག། སོང་པ་སང་ན་ནི་འོ་དེ་ཁོ་རང་མཛའ་བོ་ཁེ་ཏེ་ན་ཁྱེད་རང་དགོས་ས་མེད་ཟེར་ན་ང་བཏང་ཟེར་པ་སང་ན་ཨེ་ནི་ཁོས་ང་ལ་དགོས་ས་མེད་ཟེར་ན་པོ་ཅིག་ཁོས་བཏང་པ་སང་ན་ཐོ་རས་ཡང་ཅིག་ཟེར་ན་པོ་ཅིག་ཡང་དགོས་ས་མེད་ཟེར་ན་པོ་བཏང་པ་བན་ཆེ་ཁོ་ལ་དགོས་ས་མེད་ཟེར་མཁན་པོ་དགོས་ས་མེད་ཟེར་མཁན་པོ་ཨེ་ནི་གོམས་འདྲིས་སླེབས་སླེབས་སླེབས་ཏེ། ནི་ཞག་ཞིག་ནས་ཞག་ཞིག་ཁོ་བདེན་པ་ད་ང་དགོས་ས་མེད་དུས་ཁྱེད་ཅག་ཁྱེར་ཟེར་མཁན་པོ་ཁོའི་ཁ་ན་བིང་ཅས་མ་ཟ་སེམས་མི་ནང་བསམ་བློ་འཁོར་ཏེ་ད་བན་ཆེ་ག་བན་ཆེ་ཁོའི་འདི་ན་ཅི་འབྱུང་ཁོའི་གོམས་གཤིས་ཤིག་སླེབས་ཀྱག་ཟེར་ན་འོ་ད་ང་ད་བདེན་པ་རྩོག་པོ་ཡིན་ཏིག་འདུག་ཧ་ལ་དགོས་ས་མེད་ཟེར་རིན་ཟེར་རིན་ཅིག་ཡང་དགོས་འདུག་ཧ་ལ་བསམ་མཁན་པོའང་བསམ་བློ་འཁོར་ཀྱག། ཡང་བན་ཆེ་འོ་ད་ང་དགོས་ས་མེད་ཟེར་རིན་ཅིག་ངའི་སེམས་སི་སྟེང་ན་ཡང་དགོས་མཁན་པོའང་བསམ་བློ་ཡོང་ད་ང་རྫུན་ཅན་ཅིག་ཡིན་ཀྱག་ཧ་ལ། འོ་ང་ཨི་ཟུག་ཞིག་ཡིན་ཀྱག། མདོར་བསྡུ་ན་ཁོ་རང་གི་མཛའ་བོ་བསམ་བློ་བཟང་པོ་ཁུར་ཏེ་ཁོ་སེར་སྣ་ཅན་ཡོད་མཁན་པོ་ཁོ་མ་ན་ཅི་ཞིག་ཡིན་ན་ང་རང་ཟེར་འདུག་ང་རང་ཟེར་འདུག་མཁན་ཡོད་པ་སང་ན་འོ་དེ་ཀ་ན་ཁོའི་བསམ་བློ་བསྒྱུར་ཅེས་སི་ཕི་ཡ་ཐབས་ལམ་འོ་ཞིག་བསྟེན་པ་སང་ན་ཞག་ཞིག་ན་ཞག་ཞིག་ན་ཁོ་བདེན་པའི་ཁོ་རང་མི་དགོས་མཁན་ཅིག་སོང་ཏོག་ལེ། འོ་བདེན་པའི་ཁོ་རང་ཨེ་ནི་ཁ་ད་ང་དེ་འགྲིག་ཟེར་མཁན་ཨེ་ནི་ཞག་ཞིག་ན་ཞག་ཞིག་ཁོ་རང་དེ་ནི་སྔན་ལ་དགོས་ཟེར་ཟེར་ས་ན་ཁོ་སེམས་ལ་སྐྱིད་པོ་མ་ན་མེད་མཁན་ཅིག། ད་དགོས་ས་མེད་ཟེར་ཏེ་སྟིང་ན་ཞག་ཞིག་ཁོ་བདེན་པའི་མི་དགོས་ཤ་ཆ་ཡན་པོ་ཅིག་ཁོ་ཡང་སེམས་སི་ནང་ཚོར་བ་ནང་བདེ་སྐྱིད་དང་ཡང་ཐེ་བེག་སླེབས་པ་སང་ན་བདེན་པའི་འོ་ད་ང་དགོས་ཟེར་ང་རང་ང་རང་ཟེར་འདུག་ཅེས་པོ་ད་འགྲིག་མིན་ད་དེ་ད་བདེན་པ་ཆོས་སི་ནང་དེ་ག་ལ་དེ་ནོག་གསུངས་ཏེ་འདུག་ད་ག་ལ་ཀ་གསུངས་མཁན་ནང་བཞིན་ཅིག་དེ་ཡོད་ན་སེམས་སི་ནང་བདེ་སྐྱིད་མ་ན་ཡོང་བ་མི་ནག། སེམས་སི་ནང་ངོམས་ཤ་ཞིག་མ་ན་ཡོང་བ་མི་ནག། སེམས་སི་ནང་ཚིམ་ཤ་ཞིག་མ་ན་ཡོང་བ་མི་ནག་ཟེར་མཁན་པོ་ཁོ་རང་ཁོ་རང་ཧ་གོ་སྟེ་སྟིང་ན། ནི་ཁོ་བདེན་པ་རང་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཨིན་བ་དགོས་ཤེས་ཨ་ཟེ་ག་བོར་ཏེ་འདི་སྔན་ལ་ཁོ་རང་ཙམ་ཞིག་དགོས་ཏེ་ཙམ་ཞིག་བསགས་ཏེ་ཡོད་ན་དེ་ཚང་མ་གཞན་ལ་སྦྱིན་པ་བཏང་ཡན་པོ་ཅིག། ཨེ་ནི་གཞན་ལ་སྦྱིན་པ་བཏང་ཡན་པོ་ཅིག་གཞན་མི་ཚང་མ་སང་ཁོ་ཐད། གཞན་མི་ཚང་མ་སང་ཁོ་མི་རྒྱལ་ལ་མཐོང་ཁོ་སེར་སྣ་མེད་མཁན་སྦྱིན་པ་བཏང་མཁན་ནི་རྒྱལ་ལའི་གྲངས་ལ་བརྩིས་ཏེ་སྟིང་ན། ད་ཁོ་རང་ང་ཨིན་བ་བཏང་མཁན་ཡོང་མཁན་པོ་ཕུལ་མཁན་ཡོང་མཁན་པོ་ཁེ་ཏེ་ན་དོ་བ་སང་བཅུ་ལྡབ་བིས་མང་ང་སླེབས་ཏེ་འདུག་བ་ལེ། འོ་སྔན་ལ་དགོས་ཟེར་ང་ལ་རང་ཟེར་འདུག་ཙ་ན་འབྱོར་འབྱོར་ཡོད་ཀྱག་ཡོད་ཡོད་ཀྱག་ཁ་ཅིག་ཡིན་ནའང་དོ་བ་སང་ད་དགོས་ས་མེད་ཟེར་ཏེ་བན་ཆེ་ཁོའི་བསམ་བློའང་འགྱུར་བ་ཐེབས་ཏེ་དེ་ཚང་མ་འགྱུར་བ་ཐེབས་ཏེ་གཞན་ལ་བཏང་ཡན་པོ་ཅིག་ཡིན་ནི་ད་ད་རུང་དོ་བ་སང་མང་ང་ཨེ་ནི་བཅུ་ལྡབ་ཀྱིས་མང་ང་ཁོ་རང་སླེབས་ཏོག་ལེ། འོ་ད་སོང་པ་སང་ན་འོ་ད་ང་ཏང་སྦྱིན་པའི་ཉམས་ལེན་ལ་འཇུག་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཡིན་ཀྱག། ད་ང་ཏང་གོ་མ་ནང་ད་ང་ཏང་ཆེན་མོ་ཆེན་མོ་བཏང་ཉན་ན་མེ་ནོག། འོ་གོ་མ་ན་ང་ཏང་ས་ལེ་མ་ན་ཅ་ལག་ཆུང་ཙེ་ཆུང་ཙེ་ཁབ་སྐུད་པ་ཙམ་རེ་ཡང་གཞན་ལ་བཏང་ཅེས་གཞན་ལ་སྦྱིན་པ་བཏང་ཅེས་གོམས་གཤིས་བསྟེན་ན། བན་ཆེ་ཁོ་གོམས་གཤིས་ཟེར་མཁན་པོ་ཁོ་གོམས་གཤིས་རང་ཡིན་ནོག། སེམས་པའང་ཡང་དེ་ཚོ་གོམས་གཤིས་སླེབས་ཏེ་ཨེ་ནི་ང་ཏང་ད་བན་ཆེ་ག་འོ་གཞན་ལ་དེ་ནི་ག་ཅ་བཏང་ཅེས་སི་གོམས་གཤིས་སླེབས་ཅེས། འོ་གཞན་ལ་བན་ཆེ་ག་གཞན་ལ་ཁར་ཇི་བཏང་ཅེས་སི་གོམས་གཤིས་སླེབས་ཅེས། འོ་བན་ཆེ་ག་གཞན་ལ་གོན་ལག་ཅི་གཏོང་བཏང་ཅེས་སི་གོམས་གཤིས་སླེབས་ཅེས། འོ་བན་ཆེ་ག་གཞན་ལ་དེ་ནི་བདེན་པ་ཁོ་འདུག་ས་ནང་ཅི་གཏོང་བཏང་ཅེས་སི་གོམས་གཤིས་སླེབས་ཅེས། དཔེར་ན་ང་ཏང་གྲོང་པ་ཡུལ་ཡུལ་ངོ་ནི་ན་ཡོང་འདུག་ག་ལེ། ང་ཏང་གྲོང་པ་ཁ་ཅིག་གི་ནང་ཁེ་ཏེ་ན་ཁ་ཅིག་རིགས་གཅིག་མ་ན་གཞན་ལ་ཨེ་ནི་ག་མ་ན་མ་བདེན་པ་ཅ་བཏང་ང་ལ་སེར་སྣ་ཆ་མཁན། ཁོ་རང་ཨང་བ་ཚང་མའི་ཀ་གསོལ་ཇ་དོན་ན་ལ་སྐྱོད་མཁན་ཅིག། འོ་ཡང་གསོལ་ཇ་བཏང་ཅེས་ལ་སེར་སྣ་ཚོར་མཁན་ཅིག། ཁོ་རང་ཚང་མའི་ཀ་ཨེ་ནི་ཟ་ཅེས་འཐུང་ཅེས་ཅི་ཞིག་ཡིན་ན་མ་ན་མེན་མ་ན་མི་ཟེར་དོ་ངའི་ཐོབ་ཐང་ཡིན་མདོག་མདོག་བྱས་ཏེ་དོ་ད་ཁོང་ང་ལ་བཏང་དགོས་པ་ང་ཞའི་གཉེན་ཡིན་པ་ཅི་གཏོང་རེ་ཟེར་མཁན་ཅིག། ད་ཁོ་རང་གཉེན་ཡིན་མཁན་ཀུན་ལ་ཡང་བཏང་མི་ཕོད་མཁན་ཅིག། འོ་ཁོས་ང་མ་བཏང་ད་རུང་ཨང་བ་མང་པོ་ཟེར་འདུག་ག་ལེ། ཁོས་ང་མགྲོན་ལ་འབོད་ས་མེད་ན་ང་ཞའི་གཉེན་ཡིན་པ་ཟེར་ཏེ། འོ་ཁྱེད་རང་ཁོ་ཨིན་བ་མགྲོན་ལ་ཙམ་འབོད་པིན་ཟེར་ཏེ་དྲི་བ་ཞིག་བཏང་ན། འོ་དོ་ཡང་ང་མེད་མཁན་ནོག་པ་ང་ཉལ་བ་ཅིག་ཡང་ཡང་མིང་མི་འདྲ་མི་འདྲ་རེ་བཏགས་ཨང་ཅིག། འུ་ཟུག་ཡིན་ང་ཏང་མདོར་བསྡུ་ན་ང་ཏང་སེར་སྣ་པོ་ཁེ་ཏེ་ན་བདེན་པའི་ང་ཏང་རྩོག་པོ་ཡིན་ཀྱག། སོང་པ་སང་ན་ད་སྐྱེ་བ་སྟིང་མ། ཨ་ནི་ང་ཏང་ཡི་དྭགས་ན་ཨ་ནི་མི་སྐྱེ་ཅེས་ལ་ཨི་བདེན་པའི་དེ་ནི་ག་ཁེ་ཏེ་ན་ཡི་དྭགས་ཀྱི་སྡུག་བསྔལ་ཀུན་ང་ཏང་ཧ་གོ་ན། འོ་དེ་ནི་ཡི་དྭགས་ཀྱི་ནང་ཡོད་མཁན་ནི་དེ་ནི་ག་བདེན་པའི་དེ་ནི་ང་ཏང་ཙམ་ཞིག་དཀའ་ངལ་བར་དོ་ཀུན་ཧ་གོ་ན། འོ་ད་ང་ཏང་དག་ས་ན་ཨ་ནི་རང་ང་བཟའ་བཏུང་ལོངས་སྤྱོད་ད་མདོར་བསྡུ་ན་ཅི་ཞིག་ང་ཏང་ཆེན་མོ་ཞིག་གཏོང་དག་ས་རང་མང་པོ་ཞིག་གཏོང་ཟེར་ཏེ་དཔེ་ཆ་ཀུན་ན་གསུངས་ཏེ་མེད་ནོག། རང་གི་བློ་ལ་སྐྱོགས་མཁན་རང་གི་བློ་ལ་བབ་མཁན་ཅིག་ཏན་ཏན་ཅིག་དོན་ན་ང་ཏང་ཡང་པད་མིས་ཅོ་རུག་བསམ་སྟེ་ང་ཏང་དེ་ཀ་ཆོངས་མི་གཏོང་ཅེས་ཤིག། མི་ཁོ་རང་གནས་སྟངས་སོ་སོ་སོ་དེ་ནོག། ཁ་ཅིག་རྒྱུ་ནོར་ལོངས་སྤྱོད་ཆེན་མོ་ཡོད་དེ་ནོག། ཁ་ཅིག་འབྲིང་ཡོད་དེ་ནོག། ཁ་ཅིག་ཆུང་ཆུང་མི་ནི་མེད་པ་སང་ན། ག་ཆུང་ཙེ་ཉུང་ཙེ་མི་ནི་མེད་མཁན་ཀུན་ནི་ཆེན་མོ་ཀུན་ལ་འགྲན་བསྡུར་བཏང་སྟེ་ཨེ་ནི་དེ་ཀ་ན་ཆོངས་ན་ཨེ་ནི་ང་ཏང་ཡང་ཐོ་རས་སྟིང་ན་སེམས་པ་ཕམ་ཤེས་ཡང་དེ་ལ་འགྱོད་པ་སྐྱེ་ཅེས་ཡང་ན་ཡོང་སྲིད་ཅ་ནོག་ལེ། སོང་པ་སང་ན་འོ་ད་གོ་མ་ན་ང་ཏང་དེ་ཚང་མ་ཤེས་བཅུག་སྟེ། འོ་དེ་ཚང་མ་ང་ཏང་ཧ་གོ་བཅུག་སྟེ། འོ་སོང་པ་སང་ན་འོ་ད་དེ་ནི་འོ་ཟུག་ཡོད་དེ་ནོག། སོང་པ་སང་ན་ད་ཡི་དྭགས་ཀྱི་ནང་བའང་ཨེ་ནི་ང་ཏང་ཕྱི་སྒྲིབ་ཅན་ནང་སྒྲིབ་ཅན། འོ་དེ་ནི་གཉིས་ཀ་སྒྲིབ་པ་དང་ཅན་ཟེར་མཁན་མང་པོ་ཡོང་འདུག། ད་ཐོ་རས་ན་འོ་ང་ཏང་ཚིར་ཚིར་ཚིར་རི་ཀ་འདི་ཚང་མ་བདེ་མོ་བཅོས་ཏེ་ཞུ་ཅེས་ནོག། སོང་པ་སང་ན་ཨེ་ནི་ཚང་མ་ལ་ཐུགས་རྗེ་ཆེ།